ཚང་མ་ལ་ཇུ་ལེ། ཡང་ལན་ཅིག་ཉེ་ཞ་ཚང་མ་ཇུ་ཞུན། ཏེ་ནེ་ཀ་ཟུག་གི་ང་ཏེ་ནེ་སྒམ་ཡུལ་ལ་དྭགས་སི་སྒམ་ཡུལ་ཁྲ་རུ་གི་ནང་ཁོ་ལེབས་སེ་ཨིན། ཡང་དེ་རིང་ངི་གློག་བརྙན་པོ་བརྒྱུད་དེ་ཉེ་ཞ་ཚང་མ་ཞུ་ལོན་མ་ཁག་ཅན་ནང་ཡང་ཉེ་ཞ་ཚང་མ་གནས་ཚུལ་མ་ཏེ་ནེ་བཟང་པོ་ཞིག་གནས་ཚུལ་མ་སྐྱིད་པོ་ཞིག་ཉེ་ཞ་ཚང་མ་ཕུལ་ཅེས་ཨིན། ཏེ་ནེ་ཀ་ཟུག་གི་ཉེ་ཞ་ཚང་མ་རྒྱུས་སུ་ནོག་ལ་དྭགས་སི་སྒམ་ཡུལ་གུན་ནང་ཁོ་ག་ད་རུང་ང་ཏང་སྲོལ་ཟབ་མོ་རིག་ང་ཏང་ཤེས་རིག་བཟང་པོ་རིག་ཡོད་དེ་ནོག། ཏེའོ་ནང་ཉམ་པོ་མ་ཁག་ཅན་ཅོས་སེ་ཏེ་ནེ་ལ་དྭགས་སི་སྒམ་ཡུལ་ཁྲ་རུ་གི་ནང་ཁོ་ག་ད་རུང་ང་ཏང་ཨི་ཆུ་ལག་མོ་ད་རུང་ཡོད་དེ་ནོག། ཀ་ཆུ་ལག་མོ་ང་ཏང་གངས་གངས་རི་ང་ཏང་ལག་མོ་ནེ་ཡོང་ཁན་ནི་ཆུ་ལག་མོ་དེ་རིང་ཨི་ཁ་ད་རུང་ཡོད་དེ་ནོག། ཀ་ཟུག་ག་ཉེ་ཞ་ཚང་མ་གཟིགས་ར་ཕུལ་ཅེས་ནོག། ཨ་ཧ་ཧ་ཧ། སོང་པ་སང་ཉེ་ཞ་ཚང་མ་ཞུ་ལོན་ཁག་ཅན་ཅིག་ཨིན། ཏེ་ནེ་ལ་དྭགས་སི་སྒམ་ཡུལ་སྐྱོབ་པ་མཛད་ཤིག། ལ་དྭགས་སི་སྒམ་ཡུལ་ལི་ཆུ་ལག་མོ་གུན་སྐྱོབ་པ་མཛད་ཤིག། ལ་དྭགས་སི་སྒམ་ཡུལ་ལི་ཏེ་ནེ་ཤེས་རིག་བཟང་པོ་ནང་ལམ་ལུགས་སྲོལ་བཟང་པོ་གུན་སྐྱོབ་པ་མཛད་ཤིག། ཉེ་ཞ་ཚང་མ་ཇུ་ལེ། ཡང་སྐབས་སྐབས་རེ་གཞོན་ནུ་གུན་ན་ཞུ་བ་ཨིན། ཉེ་ཞ་རང་གུན་ལ་དྭགས་སི་སྒམ་ཡུལ་ལི་རང་རང་སོ་སོའི་སྒམ་ཡུལ་ལ་ལོག་སེ་སྐྱོད་དེ་ཏེ་ནེ་སྒམ་ཡུལ་ལི་ང་ཏང་མི་ཚེ་བོ་མང་ཉུང་རིག་ཉེ་ཞ་ཚང་མའི་ལག་ལེན་མཛད་ཤིག། མང་ཉུང་རིག་ཉེ་ཞ་ཚང་མ་ཧ་གོ་མཛད་ཤིག། ཡང་མགྱོགས་པ་མཇལ་ལེན། ཉེ་ཞ་ཚང་མ་ཇུ་ལེ་ཇུ་ལེ།